जय जगन्नाथ। नमस्कार प्रिय दर्शक बंधु, मु संतोष कुमार दास आपण चैनल महर्षि एस्ट्रो एंड वास्तु रिसर्च सेंटर स्वागत जनाउछि। दर्शक बंधु, आज एपिसोड में मीन राशि व्यक्ति मान विषय आलोचना करबा। गत एपिसोड में कुंभ राशि व्यक्ति मान विषय आलोचना करथिले। आज एपिसोड में मीन राशि व्यक्ति मान विषय आलोचना करबा। फेब्रुआरी मासटा मीन राशि व्यक्ति मान पय किभଳି रहबो, की शुभफल अशुभफल दोष विषय में आलोचना करबा। दर्शक बंधु देखो, मुझे दुईटा चित्र करछि, चित्र 1 चित्र 2। कहीं चित्र 1 चित्र 2 करिछि ना देखो, चित्र 1 रे रवि बुध को आपण देखुथिबे मकर राशि रे, चित्र 2 रे रवि बुध कुंभ राशि रे। बुझिपाले, गोटे डेविएशन देखो, केवल रवि बुध आउ जो ग्रह गुडा रहले जोठी सेठी अछथि। द्वितीय कथा, मु एठी 8टा ग्रह को लिखिछि, चंद्र को लिखि नाही। काहे कि आमे चंद्र को नेइकरी प्रेडिक्शन करिया, प्रत्येक दिन रो प्रेडिक्शन आमे चंद्र को नेइकरी करिबा। आपण माने जानिचंती कुंडली रे सबळ पाइना आपण राशि गुडा सब स्थिर, बुझि पाले कि राशि गुडा चेंज होते सबळ पाइ। ए जो ऊपर राशिटा एटा आपण जानतो, एटा मेष मेष वृष मिथुन कर्कट सिंह कन्या तुला वृष धनु मकर कुंभ मीन। एटा मेष राशि, एटा तुला राशि, एटा कर्कट राशि, एटा मकर राशि। ए चारिटा तापर एगुडा आपण इजिरे मन रखि देबे, बुझि पाले कि। तो राशि गुडा स्थिर, राशि गुडा चेंज होते ने, राशि गुडा परिवर्तन करंती ने। ग्रह माने स्थान परिवर्तन, गृह परिवर्तन करंती, बुझि पाले कि। आ ग्रह मानकर रहिबार गोटे समय अछि, बुझि पाले। गोटे राशि रे ग्रह माने केते दिन रुहती आमे जानि छथि। पूर्व एपिसोड में कहितली समस्त आपनकर ए जो समस्त कुंडली हला 360 डिग्री, ताकू 12 भाग रे विभक्त कराई छै। 12टा अपन जो 12टा भाव रहला से 12 भाव रे ताकू विभक्त कराई छै। प्रत्येक भाव होछि 30 डिग्री, बुझि पाले कि। ए जो 30 डिग्री के अतिक्रम करिया को प्रत्येक ग्रह को समय लागे हला। तेणु रवि गोटे जो 30 डिग्री 30 डिग्री रहला, रवि को गोटे डिग्री क्रॉस करे लगे केते दिन, 24 घंटा। गोटे डिग्री क्रॉस करे 24 घंटा लगे, तो माने गोटे दिन लगे, बुझिपाले। 30 डिग्री क्रॉस करे 30 दिन लागिबो। से अनुसार चंद्र को 1 घंटा 48 मिनिट लगे, बुझिपाले, गोटे डिग्री अतिक्रम करिया को। तेणु गोटे राशि को अतिक्रम करिया को चंद्र को 2 दिन 6 घंटा लगे, बा 2.5 दिन। आमे ताको बेले बेले 2.5 दिन हिसाब करू, 2 दिन 6 घंटा समय लागे हला। मंगल को 36 घंटा लगे गोटे डिग्री पाए, से अनुसार मंगल को 1.5 दिन लगे, सॉरी 1.5 मास लगे, बुझि पाले। बुध को 16 घंटा लगे गोटे डिग्री अतिक्रम करिया को, से अनुसार बुध को 21 दिन गोटे राशि को अतिक्रम करिया, गोटे राशि रे बुध 21 दिन रुहती हला। शुक्र को 24 घंटा बा गोटे दिन समय लगे, आ शुक्र से अनुसार गोटे राशि रे केते दिन रुहती, 30 दिन रुहती हला। शनि 2.5 वर्ष, राहु केतु 1.5 वर्ष लगा, 18 मास बा 1.5 वर्ष लगा रहती गोटे गोटे राशि रे हला। से अनुसार एठी देखंतु रवि और बुध ए दुटा ए मास रे गृह परिवर्तन करिवे। रवि बुध मकर राशि छडी कुंभ राशि के जिवे, से अनुसार प्रेडिक्शन दी प्रकार हो। देखंतु एडी मीन राशि रे व्यक्ति मन रवि बुध एठी एकादश भाव रहिले, किंतु एठी द्वादश भाव रे रहिले हला। से अनुसार प्रेडिक्शन दी प्रकार हबो हला कि। तेणु आमे देखिबा प्रथम द्वितीय कथा जे आपण देखंतु, मु काहे कि मु ए दुटा चित्र करे चित्र माध्यम रे काहे कि आपण को बुझौची। देखंतु मु तो एमती कैमरा आगु बाहर पड़ी कहि दितंती ए मास रे आपण स्वास्थ्य या रहबो, आपण आय या रहबो, आपण व्यय या रहबो। एमती चित्र माध्यम रे बुझेबार कारण होची आपण मन देखंतु, आपण मन जानतु लॉजिकली कोन पागिना को ग्रह रो दृष्टि जोगु बा को ग्रह को भाव रे रहिला आलु की फल होची, से विषय आपण मन जानतु। सेति पागिना मो चित्र माध्यम रे आपण को बुझौची। देखंतु आमे चंद्र को नै प्रेडिक्शन करबा हला। सेति में चंद्र को लिखिने, चंद्र को नै प्रेडिक्शन करबा। 1 तारिख 2 तारिख 3 तारिख चंद्र रहबा आपनकर मीन राशि रे हला। जन्म राशि रे आपनकर चंद्र रहिले 1 2 3 रे, बुझि पाले कि। जेहेतु जन्म राशि रे रहले, देखो मित्र राशि रे रहले, जन्म राशि रे रहले, एठी आपण बहुत बढ़िया फल देगा। शुक्र आपनकर उच्च रहले, कहि सबळ पई जो ग्रह उच्च राशि रे रुहे, से आपण को 100% भल फल दिए हला। आउ निज राशि रे रहले भी 100% भल फल दब। मित्र राशि रे रहले आपनकर 50% से भल फल दब हला। आ शत्रु राशि रे रहले 0% भल फल दब, 0% शुभ फल दब जमा दब नाही। तेणु आमे देखि जे शुक्र एठी उच्चार अछंती, आमे जानि जे शुक्र मीन रे उच्चा हो जाती, कन्या रे नीचा हो जाती। शुक्र जेहेतु एठी उच्चार अछि, शुक्र एठी आपन शुभ फल देबे, चंद्र भी शुभ फल देबे मित्र राशि रे रहले। तेणु आप देखो शुक्र उच्चा, देखो शुक्र बृहस्पति भाव शत्रु भाव, किंतु सेटा ए जो धनु राशि से उच्चा रे रुहती।
शत्रु भाव होइतिले भी शत्रु आसीतिले एठी से ऊंचा होते हला कि सेथि पई से एठी 100% भलो फल देबे। शुक्र चंद्र दुई जणा मिसिले आपनकर शुक्र प्लस चंद्र दुई जणा मिसि गेले ऐश्वर्य योग आकु कहते ऐश्वर्य योग। किंतु देखंतु दुई दुईटा पाप ग्रहकर प्रभाव होला एक चंद्र राहु संगे रहले दुई रे केतु आपनकर सप्तम दृष्टि देखला मु कहितली राहु केतुकर तीनटा दृष्टि राहु केतु जो भाबरे बसती सेठू आपन 7 5 9 हला राहु आउ केतु जो भाबरे बसती से माने सेठू 7 5 9 सप्तम भाव पंचम भाव और नवम भाव को दृष्टि देथाते तेणु एटी चंद्र पीड़ित रहिले शुक्र भी पीड़ित रहिले बुझि पाले कि तेणु 1 2 3 ए 3 दिन आपण पैसा आसीबो बुझि पाले कि आपण पैसा आसीबो आपण धन लाभर सुयोग अछि पैसा मिलबार सुयोग अछि फिर भी आपण मानसिक चिंता रहबे मानसिक दुश्चिंता रे आपण रहिबे मानसिक चिंता आपण को रहबो हला तापरे आपनकर 4 5 को चंद्र पळै जबे कोठी मेष राशि 4 5 को चंद्र आपनकर मेष राशि पळै आसले एठी रहले हला द्वितीय भाव रहले धनु राशि व्यक्ति मानक द्वितीय भाव धन भाव रे चंद्र रहले एठी चंद्र आपको शुभ फल देबा किंतु आपण आर्थिक चिंता रे दिनटा रहबे 4 5 काहे ना शनि देखंतु आपण तृतीय दृष्टि चंद्र को देखिले हला शनि जो भाव रे बसती सेठु शनि 7 3 10 सप्तम तृतीय एवं दशम भाव शनि दृष्टि दियंती मु कहूच काहे कि देखंतु आपण शनि गोटे पाप ग्रह शनि एक रहला मंगलकर शत्रु एवं चंद्रकर शत्रु चंद्र काहाकू शत्रु बोली भावती नाही किंतु शनि चंद्र को शत्रु बोली भावती तेणु शनि जेहेतु आपनकर चंद्र को देखिले एवं आपनकर एटा मंगलकर चंद्र मंगलकर राशि रहले मित्र राशि चंद्र मंगलकर शत्रु न चंद्र मित्र राशि मंगल राशि किंतु शनि कर दृष्टिटा रहले एक शनि मंगलकर शत्रु एक शनि चंद्रकर शत्रु तेणु शनि जो भाव में बसन सेठी जति कष्ट फल दियंती जो भाव को दृष्टि शनि दृष्टिटा भारी खराब है कि शनि जो भाव को दृष्टि दे सेठी कष्ट फल दियंती तेणु एठी कोन हो आपण टिके आर्थिक चिंता रे आपण रहबे हला को दिन ना 4 5 आपण आर्थिक चिंता आपण को रहबो परिवार टिके अशांति रहबो परिवार टिके मन मलिनता टिके रहबो परिवार टिके टेंशन आपनकर रहबो हला तापर 5 सॉरी आपण 6 7 8 चंद्र पळै गेले गुटी वृष राशि बुझि पाले कि बृहस्पति के संगे रहिले हला तृतीय भाव आपण परिश्रम करिया पड़िबो आपण टिके मेडिकल केसेस रहू जे कोस काम मेडिकल विशेष कर कहार देह मुंड खराब हो कोन आपण सर्टिफिकेट के दौड़ा चपड़ा रहे व्यस्तता भितर से दिनटा आपण रहिबे काई देखो एठी गोटे आपण चंद्र उच्चार रहले बृहस्पति के संगे रहले गोटे गजकेशी राजयोग सृष्टि होला बेले होला तृतीय भाव राजयोग सृष्टि होबो नै राजयोग को भाव सृष्टि नै 1 4 7 केंद्र और त्रिकोण रे राजयोग सृष्टि बुझ पाले जो घर पहले से घर 6 8 12 घर के आपण तृतीय भाव आपण ए भाव से राजयोग सृष्टि हो नै जो माने कहती ठीक न अब केवल राजयोग आपण 1 4 केंद्र वा त्रिकोण रहले भलो भाव रहले मित्र राशि रहले राजयोग आपण तो धरिबे हला गला एठी चंद्र उच्चार रहले बृहस्पति के संगे रहले बुझ पाले कि एठी आपण शुभ फल दवा कथा के देखो केतु एठी बसी नवम दृष्टि देखला 7 8 9 केतु नवम दृष्टि एठी देखला तेणु आपण टिके धा धौड़ ए दिनटा आपनकर टिके धा धौड़ रे जीव आपनकर 6 7 8 आपण टिके मेडिकल केसेस रे दौड़ा चपड़ा आडू सब टिके लागि रहबा आपनकर बुझ पाले 9 10 रे चंद्र पळेले मिथुन राशि 9 10 को चंद्र आपनकर मिथुन राशि के पळे आसी केंद्र रे रहले चंद्र मंगल के संगे रहिले हला कि एठी चंद्र 9 10 को किंतु एठी देखंतु कहार दृष्टि रहिला नाही चंद्र के ऊपर कहार दृष्टि रहिला ना राहु रो दृष्टि रहिला ना शनि के दृष्टि रहिला ना केतु रो दृष्टि रहिला कहार दृष्टि रहिला चंद्र एठी सुरक्षित रहिले चंद्र और मंगल मिसी गले महालक्ष्मी योग चंद्र प्लस मंगल ताकू महालक्ष्मी योग कुहा बुझि पाले तेणु ये दिन कोन हो आपण अर्थ लाभ सुयोग अछि मां के पाखरु कोन संपत्ति आपण मां के पाखरु संपत्ति पायार अछि मां के पाखरु अर्थ पायार अछि मां के पाखरु आपण अर्थ वा संपत्ति आपण को प्राप्ति हो बुझ पाले कि आपण को भू संपद बा भू आपनकर जगह बाड़ी किनिबार सुयोग अछि जगह बाड़ी आपनक ना को आसीबार सुयोग अछि आपण बहुत भलो समय रहबो 9 10 दिन आपण पे बहुत भलो समय रहबो बुझ पाले कि तापर 11 12 को आपण चंद्र पळेले कर्कट राशि निज राशि की पळेले 11 12 बुझ पाले कि किंतु एठी देखो चंद्र निज राशि रहले कहितली गोटे ग्रह निज राशि रहले
100% ଭଲ ଫଳ ଦିଏ। କର୍କଟ ରାଶି ହେଉଛି ଚନ୍ଦ୍ରଙ୍କ ନିଜ ରାଶି ରହିଲେ ସ୍ୱ ରାଶିରେ ରହିଲେ, କିନ୍ତୁ ଆପଣ ଦେଖନ୍ତୁ ଏଠି ରାହୁ ଦେଖିଲା ଆପଣଙ୍କର ପଞ୍ଚମ ଦୃଷ୍ଟି ଚନ୍ଦ୍ରକୁ ଦେଖିଲା ଏବଂ ରବି ଆପଣଙ୍କର ସପ୍ତମ ଦୃଷ୍ଟି ଚନ୍ଦ୍ରକୁ ଦେଖିଲେ। ରାହୁ ଚନ୍ଦ୍ରକୁ ଦେଖିଲାକୁ ଗୋଟେ ଚନ୍ଦ୍ରଗ୍ରହଣ ଦୋଷ ହେଲା ଭଳିଆ ହେଲା। ରବି ଯେତେବେଳେ ଚନ୍ଦ୍ରକୁ ଅମାବାସ୍ୟ ଦୋଷ ହେଲା ଭଳିଆ ହେଲା। ତେଣୁ ଦି ଜଣ ଗୋଟେ କ୍ରୁର ଗୋଟେ ପାପ ଗ୍ରହ ଗୋଟେ କ୍ରୁର ଗ୍ରହ ଦି ଜଣ ଗ୍ରହଙ୍କର ଆପଣଙ୍କର ଦୃଷ୍ଟି ହେଲା ଚନ୍ଦ୍ରଙ୍କ ଉପରେ। ଯେହେତୁ ଦିଟା ଗ୍ରହଙ୍କର ଚନ୍ଦ୍ର ଦୃଷ୍ଟି ଚନ୍ଦ୍ରଙ୍କ ଉପରେ ରହିଲା, ତେଣୁ 11 ତାରିଖ 12 ତାରିଖ ଆପଣ ପିଲାମାନଙ୍କ ପାଇଁ ଚିନ୍ତିତ ହେବେ। ପିଲାମାନଙ୍କ ସ୍ୱାସ୍ଥ୍ୟଗତ କାରଣ ଯୋଗୁଁ ହଉ, ପିଲାମାନଙ୍କ ଭିତରେ କୋଉଠି ଝଗଡା ଝାଣ୍ଟି ହଉ ତାଙ୍କ ସେଥିପାଇଁ ହଉ, କିମ୍ବା ପିଲାମାନଙ୍କ ବିଫଳତାରେ ହଉ, ପିଲାମାନଙ୍କ ପାଇଁ ଆପଣଙ୍କର ଟିକେ ଟେନସନ, ପିଲାମାନଙ୍କ ପାଇଁ ଟିକେ ଆମର ମାନସିକ ଦୁଶ୍ଚିନ୍ତାରେ ମାନସିକ ଚିନ୍ତାରେ ରହିବେ। 11 ତାରିଖ 12 ତାରିଖ 13 14 ଚନ୍ଦ୍ର ପଳେଇ ଆପଣଙ୍କର ସିଂହ ରାଶି, ବୁଝିପାରିଲେ କି? 13 14 ଚନ୍ଦ୍ର ସିଂହ ରାଶିକି ପଳେଇ ଆସିଲେ। 13 14 କୁ ପଳେଇ ଯାଇଥିବ କିଏ? ରବି ବୁଧ ପଳେଇ ଯାଇଥିବ କୋଉଠି କି? କୁମ୍ଭ ରାଶି। ବୁଝିପାରିଲେ କି? ଦେଖନ୍ତୁ 13 14 ରେ କଣ ହବ? ଦେଖନ୍ତୁ ଏଠି ଶନି ଆପଣଙ୍କର ଷଷ୍ଠ, ଏଇଟା ଷଷ୍ଠ ଭାବ ମୁଁ କହିଲି 6 8 12 ଆପଣଙ୍କର 16 ପାଇଁ କୁଣ୍ଡଳୀରେ ଆମେ ଦେଖିବା 6 8 12 ଭାବଟା ଭଲ ଭାବ ନୁହଁ। 6 8 12 ବେଳେ ବେଳେ ଆମେ ତୃତୀୟ ଭାବକୁ ନେଇଥାଉ, ଏଇଟା ପରିଶ୍ରମ ରହାଟା ତୃତୀୟ ଭାବଟା। ତେଣୁ ଚନ୍ଦ୍ର କୋଉ ଭାବରେ? ଷଷ୍ଠ ଭାବ ରହିଲେ, ମିତ୍ର ଗୃହୀ ରହିଲେ, କିନ୍ତୁ ଷଷ୍ଠ ଭାବରେ ରହିଲେ ଏବଂ ରବିଙ୍କର ଦୃଷ୍ଟି ହେଲା, ବୁଧଙ୍କର ଦୃଷ୍ଟି ହେଲା, ଶନିଙ୍କର ଦୃଷ୍ଟି ହେଲା। ଗୋଟେ କ୍ରୁର ଗ୍ରହ, ଗୋଟେ ପାପ ଗ୍ରହ, ଗୋଟେ ସୌମ୍ୟ ଗ୍ରହ। ବୁଧ ହେଲେ ସୌମ୍ୟ ଗ୍ରହ, ରବି ହେଲେ କ୍ରୁର ଗ୍ରହ, ପାପ ଗ୍ରହ ହେଲେ ଶନି। ତିନି ଜଣ ଗ୍ରହଙ୍କର ଦୃଷ୍ଟି ରହିଲା। ତେଣୁ ଶନି ଏ ଭାବରେ ଭଲ ଫଳ ଦବା କଥା ନୁହଁ। ରବି ଏଠି ଭଲ ଫଳ ଦେବେ, ଶନି ଦବା କଥା। ଶନି ଦେବେ କାହିଁକି ନା ନାଇଁ ଶନି ଏଠି ଦେବେନି, କାହିଁକି ନା ମୀନ ରାଶିର ବ୍ୟକ୍ତି ମାନଙ୍କ ପାଇଁ ଶନି ଦଉଛନ୍ତି ଫଳ। ତେଣୁ ଏଠି ଆପଣ ଦେବେନି। କଣ ହବ ଆପଣଙ୍କ ଏଇ ଦିନଟା 14 13 14 ଆପଣ କଣ ହବ ନା ଥଣ୍ଡା ଜ୍ୱର, ଥଣ୍ଡା ଛିଙ୍କ କାଶ ଏଇଟା ଆପଣଙ୍କୁ ହେଇପାରେ, ଥ୍ରୋଟ ଇନଫେକ୍ସନ ହେଇପାରେ, ନାଜାଲ ଇନଫେକ୍ସନ ହେଇପାରେ, ଏଇସବୁ ଆପଣ ଟିକେ ଦେଖା ଦବ। ବୁଝିପାରିଲେ କି? ମୁଣ୍ଡ ବିନ୍ଧା ଏଇସବୁ ଆପଣଙ୍କର ଦେଖାଦବ। ବୁଝିପାରିଲେ? 6 ତାରିଖ ତେଣୁ ଆପଣ 6 ତାରିଖ ଦିନ କୌଣସି ଆର୍ଥିକ ସମସ୍ୟାର ସମ୍ମୁଖୀନ ହେଇପାରନ୍ତି। ଆପଣ କାହା ପାଖରୁ ଧାର ଉଧାର ପଇସା ଆପଣ ମିଳିପାରେ, ଧାର ଉଧାର ପାଇଁ ଆପଣ ଚେଷ୍ଟା କରିବେ ଏବଂ ପଇସା ଆର୍ଥିକ ସଂକଟ, ବିଶେଷ କରି ଆର୍ଥିକ ସଂକଟ ଦେଖାଦବ। ଆପଣ ପଇସା କୋଉଠୁ ଧାର ଉଧାର କରିବେ। ବୁଝିପାରିଲେ କି? ତାପରେ ଚନ୍ଦ୍ର ପଳେଇଲେ କୋଉଠିକି? 15 16 17 କନ୍ୟା ରାଶିକି ପଳେଇ ଆସିଲେ, ସପ୍ତମ ଭାବକୁ ପଳେଇ ଆସିଲେ। କିନ୍ତୁ ଦେଖନ୍ତୁ ଏଠି ଆପଣଙ୍କର ରାହୁର ଦୃଷ୍ଟି ରହିଲା, ହେଲା, ଶୁକ୍ରଙ୍କର ଦୃଷ୍ଟି ରହିଲା ଏବଂ ବୃହସ୍ପତିଙ୍କର ଦୃଷ୍ଟି ରହିଲା। ତିନି ଜଣ ଗ୍ରହଙ୍କର ଦୃଷ୍ଟି ରହିଲା। ଦୁଇଟା ସୌମ୍ୟ ଗ୍ରହଙ୍କର ଦୃଷ୍ଟି ରହିଲା, କିନ୍ତୁ ଗୋଟେ ପାପ ଗ୍ରହ ଦୃଷ୍ଟି ହେଲା ଏବଂ ଆଉ ଗୋଟେ ପାପ ଗ୍ରହ କାଶରେ ଚନ୍ଦ୍ର ସାଙ୍ଗରେ ରହିଲେ, ହେଲା। ତେଣୁ ଯେହେତୁ ଆପଣ ବୃହସ୍ପତି ଦୃଷ୍ଟିଟା ରହିଲା, ରାଶ୍ୟାଧିପତିର ଦୃଷ୍ଟି ରହିଲା, ତେଣୁ ଏଠି କଣ ହବ? ଆପଣ ସ୍ୱାମୀ ସ୍ତ୍ରୀରେ ଆପଣ ଉତ୍ତମ ସମ୍ପର୍କ ରହିବ, ହେଲା। ରାହୁ କେତୁ ରହିଲେ ବି ଶୁକ୍ରଙ୍କର ଦୃଷ୍ଟିଟା ରହିଲା, ସୌମ୍ୟ ଗ୍ରହଙ୍କର ବୃହସ୍ପତି ମୁଖ୍ୟ ହଉଛି ବୃହସ୍ପତିଙ୍କ ଦୃଷ୍ଟି ହେଲା। ଏଇ ଦିନ ଆପଣଙ୍କର 15 16 17 ଆପଣ ଯେକୌଣସି କାମ କରିବେ ଆପଣଙ୍କ ସହଧର୍ମୀଙ୍କର କିମ୍ବା ଆପଣ ସ୍ୱାମୀଙ୍କର ସହଯୋଗରେ ଆପଣଙ୍କର ସବୁ କାମ ହବ, ହେଲା। ଆପଣ ସହଧର୍ମୀ ଯଦି ଆପଣଙ୍କର ଆପଣ ପୁରୁଷ ହେଇଥିବେ, ସହଧର୍ମୀଙ୍କ ସହଯୋଗରେ ଆପଣ କାମ ହବ। ଯଦି ଆପଣ ଜଣେ ସ୍ତ୍ରୀ ହେଇଥିବେ, ନାରୀ ହେଇଥିବେ, ତାହେଲେ ଆପଣ ସ୍ୱାମୀଙ୍କ ଦ୍ଵାରା ଆପଣଙ୍କର ସବୁ କାମ ହେଇଯିବ। ବୁଝିପାରିଲେ କି? ତାପରେ ଚନ୍ଦ୍ର ପଳେଇ ଆସିଲେ 18 19 20 କୁ ତୁଳା ରାଶିକି ପଳେଇ ଆସିଲେ, ହେଲା। ଏଠି ଚନ୍ଦ୍ର ରହିଲେ 18 19 20 କୁ, ବୁଝିପାରିଲେ? ଅଷ୍ଟମ ଭାବ ରହିଲେ। ତେଣୁ ଚନ୍ଦ୍ର ଏଠି କଣ କରିବେ? ଆପଣଙ୍କର ଦେଖନ୍ତୁ କୌଣସି ଗ୍ରହଙ୍କର ଦୃଷ୍ଟି ହେଲାନି, ନା ରାହୁର ଦୃଷ୍ଟି ହେଲା, ନା କେତୁର ଦୃଷ୍ଟି ହେଲା, ନା ଶନିଙ୍କର ଦୃଷ୍ଟି ହେଲା, କାହାର ଦୃଷ୍ଟି ହେଲା, ଫିର ବି ଚନ୍ଦ୍ର ଏଠି ଆପଣଙ୍କୁ ଭଲ ଫଳ ଦେଇପାରିବେ ନାହିଁ। କାହିଁକି? ମୁଁ କହିଥିଲି 6 8 12 ଭାବଟା ହଉଛି ଅଷ୍ଟମ ଭାବ, ଷଷ୍ଠ ଭାବ, ଦ୍ୱାଦଶ ଭାବ। ଏ ଭାବଟା ଭଲ ଭାବ ନୁହଁ। ଯେହେତୁ ଅଷ୍ଟମ ଭାବରେ ଚନ୍ଦ୍ର ବସିଲେ, ଆମେ ଯୋଉ ଘରେ ଯାହା ପ୍ରେଡିକ୍ସନ କରିବା କଥା ଯୋଉ ଭାବରେ ସେଇଆ ହିଁ ପ୍ରେଡିକ୍ସନ କରିବା। ସପୋଜ ଆପଣ ଗୋଟେ ହୋଟେଲକୁ ଯିବେ, ଖାଇବା ହୋଟେଲକୁ ଯିବେ, ସେଠି ଆପଣ ଯାଇକିରି ମାଗିବେ ମତେ ଗହମ 1 କେଜି ଦିଅ, ଆସିବ କୋଉଠୁ? ତାପରେ ଯାହା ଥିବ ସେ ସେଇଆ ଦବ। ତେଣୁ ଗୋଟେ ଭାବରୁ ଆମେ ଯାହା ପ୍ରେଡିକ୍ସନ, ମୁଁ ଲଜିକାଲି କହୁଥିଲି, ଗୋଟେ ଭାବରୁ ଯାହା ପ୍ରେଡିକ୍ସନ କରିବା କଥା, ଗୋଟେ ସୌମ୍ୟ ଗ୍ରହ ବସିଲେ ବି ସେ ସେଇଆ ହିଁ ଦବ। ଏ ଭାବରୁ ଯାହା ପ୍ରେଡିକ୍ସନ ହବା କଥା ସେଇ ଜିନିଷ ପ୍ରେଡିକ୍ସନ କରିବା। ଏ ଭାବରେ ତମେ ଭାଗ୍ୟ କଥା ଆଲୋଚନା କରିବାନି, ଆଉ କିଛି ଆଲୋଚନା, ଧନ କଥା ଆଲୋଚନା କରିବାନି। ବୁଝିପାରିଲେ କି? ତେଣୁ ଯେହେତୁ ଚନ୍ଦ୍ର ଅଷ୍ଟମ ଭାବ ରହିଲେ ଆପଣଙ୍କର
18, 19, 20 ଆପଣ ଏଇ ସମୟରେ ଆପଣ ଟିକେ ସିଭିୟର ଥଣ୍ଡାରେ ଆପଣ ପୀଡ଼ିତ ହେଇପାରେ। ଥଣ୍ଡା, ଜ୍ୱର, ଥ୍ରୋଟ ଇନଫେକ୍ସନ, ନାଜାଲ ଇନଫେକ୍ସନ ଯୋଉଟା ରହିଲା, ଆପଣ ସ୍ନିଜିଂ ଫିଜିଂ ହବ କି ନାଜାଲ ପ୍ରୋବ୍ଲେମ ଯାହା ଆପଣ ସାଇନୋସାଇଟିସ୍ ଫାଇନୋସାଇଟିସ୍ ଯୋଉଟା ରହିଲା, ଥ୍ରୋଟ ଇନଫେକ୍ସନ ଆପଣଙ୍କର ଥଣ୍ଡା ଯୋଗୁ ହୁଏ, ଥଣ୍ଡା ଜାତୀୟ ଆପଣଙ୍କର ଦେହ ଖରାପ ହବ ଏବଂ ଆପଣଙ୍କର କଣ ହବ, ୟୁରିନ ଇନଫେକ୍ସନ ବି ହବାର ସମ୍ଭାବନା ଅଛି। ଗୋଟେ ଗାଇନିଂ ଯୋଉ ଡିଜିଜ ଗୁଡା ରହିଲା, ୟୁରିନ ଇନଫେକ୍ସନ ଏଗୁଡା ଯୋଉଟା ରହିଲା ସେଗୁଡା ସବୁ ଦେଖାଦେବ ଏଇ ଯୋଉ କୋଉ ଦିନ ଆପଣଙ୍କର 18, 19, 20 ହେଲା। ତାପରେ 21, 22 ଚନ୍ଦ୍ର ପଳେଇଲେ ମିଛା ରାଶି, ବୁଝିପାରିଲେ କି? 21, 22ରେ ଚନ୍ଦ୍ର ମିଛା ରାଶିରେ ରହିଲେ, ଭାଗ୍ୟ ଭାବରେ ରହିଲେ। କିନ୍ତୁ ଏଠି ଆପଣ ଚନ୍ଦ୍ର ଭଲ ଫଳାଫଳ, ମନରେ ପ୍ରଶ୍ନ ଭାଗ୍ୟ ହବାଟା ଭଲ ଭାବରେ ରହିଲେ પણ ଚନ୍ଦ୍ରଟି ଭଲ ଫଳ କାହିଁକି ଦେବେ ନାହିଁ ନା, ମୁଁ କହିଥିଲି ଚନ୍ଦ୍ର ଆପଣଙ୍କର ବୃଷରେ ଉଚ୍ଚା ହେଇଯାନ୍ତି, ଆପଣ ମିଛାରେ ନିଚା ହେଇଯାନ୍ତି। ନିଚସ୍ଥ ଗ୍ରହ ଶୁଭ ଫଳ ଦିଏ ନାହିଁ। ଯେହେତୁ ଚନ୍ଦ୍ର ମିଛା ରାଶିରେ ରହିଲେ ଏଠି ଆପଣ ଭଲ ଫଳ ଦେବେ ନାହିଁ। ଏ ସମୟରେ କଣ ହବ, ଆପଣ ଟିକେ ମାଙ୍କ ସାଙ୍ଗରେ, ଏ ଯୋଉ ବାପାଙ୍କ ସାଙ୍ଗରେ ଆପଣ ଟିକେ ମନୋମାଳିନ୍ୟତା ଦେଖାଦବ, ବାପାଙ୍କ ସାଙ୍ଗରେ ଟିକେ ଆପଣ କଣ ହବ, ମତାନ୍ତର ଦେଖାଦବ ହେଲା, ମତାନ୍ତର ସୃଷ୍ଟି ହବ ହେଲା। ଆପଣ ଏଇ ଯୋଉ 2 ଦିନ ଆପଣ ଯୋଉ କାମ ଚେଷ୍ଟା କରିବେ କୌଣସି କାମ ଆପଣ ହେଇପାରିବେ 21, 22, 2 ଦିନ ହେଲା, କାହିଁକିନା ଚନ୍ଦ୍ର ନିଚସ୍ଥ ରହିଲେ ହେଲା। 23, 24 ଚନ୍ଦ୍ର ପଳେଇ ଆସିବେ କୋଉଠି, ଧନୁ ରାଶି, ବୁଝିହଉଛି। ତେଣୁ ଏଠି ଦେଖନ୍ତୁ, ଏଠି ଚନ୍ଦ୍ର ସୁରକ୍ଷିତ ରହିଲେ। ଦେଖନ୍ତୁ ଏଠି ବି, ଏଠି ଆପଣ ନବମ ଭାବରେ ଚନ୍ଦ୍ର ରହିଲେ, ଏଠି ଆପଣଙ୍କ ରାହୁର ଦୃଷ୍ଟି ରହିଲା ଏବଂ ଶନିର ଦୃଷ୍ଟି ରହିଲା। ସେଥିପାଇଁ ଆପଣ କଣ ହବ, କହିଥିଲି ନବମ ଭାବ ତ ଟିକେ ବାପା ସାରା ମନୋମାଳିନ୍ୟତା ସୃଷ୍ଟି ହବ। ଏକ ତ ନିଚସ୍ଥ ରହିଲେ, ଶନି ଦଶମ ଦୃଷ୍ଟିରେ ଦେଖିଲେ ହେଲା, 7, 8, 9, 10 ଶନି ଦଶମ ଦୃଷ୍ଟି ଦେଖିଲା, ରାହୁ ନବମ ଦୃଷ୍ଟିରେ ଦେଖିଲା। ତେଣୁ ଏଇ ଯୋଉ 2 ଦିନ ଆପଣଙ୍କର 18, 19, 20 ସରି 21, 22 ଟା ଆପଣ ବହୁତ ମନସ୍ତାପ ଭିତରେ ମାନସିକ ଚିନ୍ତାରେ ଆପଣ ରହିବେ। ତାପରେ ଆପଣଙ୍କର 23, 24 ଚନ୍ଦ୍ର ପଳେଇଲେ ଧନୁ ରାଶି। ଏଠି ଦେଖନ୍ତୁ କୌଣସି ଗ୍ରହଙ୍କର ଦୃଷ୍ଟି ହେଲା, କେବଳ ମଙ୍ଗଳଙ୍କର ଦୃଷ୍ଟି ରହିଲା ଏ ଭାବକୁ ହେଲା। ଯେହେତୁ ମଙ୍ଗଳଙ୍କର ଦୃଷ୍ଟି ହେଲା, ଏଠି କଣ ହବ, ଆପଣଙ୍କୁ ନିଶ୍ଚିତ ଭାବରେ କୋଉଠି ଯେ ଭୂ ସମ୍ପତ୍ତି ପ୍ରାପ୍ତି, ଯୋଉମାନେ ଜାଗା ବାଡି ଭୂ ସମ୍ପତ୍ତି ସମସ୍ତଙ୍କୁ ଯେତେ ରହିଲା କଣ ଧନୁ ରାଶି ସମସ୍ତଙ୍କୁ ମିଳିଯିବ କି? ତେଣୁ କର୍ମକ୍ଷେତ୍ରରେ ଆପଣଙ୍କୁ ଭଲ ପ୍ରଶଂସା ମିଳିବ, କର୍ମକ୍ଷେତ୍ରରେ ଆପଣଙ୍କୁ ନିଶ୍ଚିତ ଭାବରେ ଆପଣ ଉତ୍ସାହିତ ହେବେ। ଆଉ ଯୋଉମାନେ ଭୂ ସମ୍ପତ୍ତି କ୍ରୟ କରିବାକୁ ଚାହୁଁଛନ୍ତି ଏଇ 2 ଦିନ ଭିତରେ ସେମାନେ ଚେଷ୍ଟା କରନ୍ତୁ, ହେଇଯିବ, ବୁଝିପାରିଲେ କି ହେଲା। 23, 24 ଆଉ କର୍ମକ୍ଷେତ୍ରରେ ଆପଣ ପ୍ରଶଂସିତ ହେବେ। କର୍ମକ୍ଷେତ୍ରରେ ଆପଣଙ୍କୁ ଭଲ ଯୋଉମାନେ ଯୋଉ ଭାଇ ମାନେ ବ୍ୟବସାୟ କରୁଛନ୍ତି ଏ 2 ଦିନ କର୍ମକ୍ଷେତ୍ରକୁ ନେଇ ବା ବ୍ୟବସାୟକୁ ନେଇ ସେମାନେ ଉତ୍ସାହିତ ହେବେ, ଖୁସି ହେବେ। 23, 24 ଭଲ 2 ପଇସା ରୋଜଗାର ହବାର ସୁଯୋଗ ଅଛି ଏ 2 ଦିନ ହେଲା। ଆଉ ଯୋଉ ଭାଇ ମାନେ ଚାକିରି କରୁଛନ୍ତି, ସରକାରୀ ହବ କମ୍ପାନୀ ଚାକିରି କରୁଛନ୍ତି, କର୍ମକ୍ଷେତ୍ର ମାନେ ଉଚ୍ଚ ପ୍ରଶଂସିତ ହେବେ। କର୍ମକ୍ଷେତ୍ରରେ ନିଶ୍ଚିତ ଭାବରେ କିଛି ଗୋଟେ ତାଙ୍କୁ ସୁସମ୍ବାଦ ମିଳିବ ହେଲା। ତାପରେ ଆପଣଙ୍କର 25, 26 ଚନ୍ଦ୍ର ପଳେଇ ଗଲେ ମକର ରାଶି, ବୁଝିପାରିଲେ କି? 25, 26 ଚନ୍ଦ୍ର ମକର ରାଶିରେ ରହିଲେ, ଆୟ ଭାବ ରହିଲେ। ତେଣୁ ଏଠି କଣ ହବ, ଆପଣ 25, 26 ଆପଣ ବଡ ଭାଇ ଭଉଣୀଙ୍କ ଦ୍ଵାରା ବା ଭାଇ ଭଉଣୀଙ୍କ ପାଖରୁ ଆପଣ ସାହାଯ୍ୟ ସହଯୋଗ ପାଇବେ। ଆପଣଙ୍କୁ ଏ ଦିନ ବି ଭଲ 2 ପଇସା କୋଉଠୁ ମିଳିବାର ଅଛି, ଧନ ପ୍ରାପ୍ତିର ସୁଯୋଗ ଅଛି, ଅର୍ଥ ପ୍ରାପ୍ତିର ସୁଯୋଗ ଅଛି ଆପଣ 25, 26 2 ଦିନ ହେଲା। ତାପରେ 27, 28 ଚନ୍ଦ୍ର ପଳେଇଗଲେ କୁମ୍ଭ ରାଶି ହେଲା। ଦେଖନ୍ତୁ 27, 28 ଚନ୍ଦ୍ର କୁମ୍ଭ ରାଶି, ଏକ ତ ଦ୍ୱାଦଶ ଭାବରେ ବସିଲେ, କହିଥିଲେ ଆପଣ ଦ୍ୱାଦଶ ଭାବଟା ଭଲ ଭାବ ନୁହଁ, ଦ୍ୱାଦଶ ଭାବରେ ବସିଲେ, 2ରେ ଚନ୍ଦ୍ରଙ୍କ ସାଙ୍ଗରେ ପୀଡିତ ରହିଲେ, ରବିଙ୍କ ସାଙ୍ଗରେ ପୀଡିତ ରହିଲେ ଏବଂ ବୁଧଙ୍କ ସାଙ୍ଗରେ ରହିଲେ ହେଲା। ତେଣୁ 27, 28 2 ଦିନ ଆପଣ ବହୁତ ମାନସିକ ଦୁଶ୍ଚିନ୍ତା ରହିବେ, ମାନସିକ ଚାପ ରହିବେ, ଆପଣ ବ୍ୟୟ ହବ ଏ ଦିନ। 27 ବହୁତ ପଇସା ଆପଣଙ୍କର ଖର୍ଚ୍ଚ ହବ, ଅଯଥା ଖର୍ଚ୍ଚ। ଆପଣ ଭାବୁନଥିବେ ଖର୍ଚ୍ଚ ଆସି ଆପଣଙ୍କୁ ପହଞ୍ଚିବ। ତେଣୁ ଅଯଥା ବ୍ୟୟ ହବାର ସୁଯୋଗ ଅଛି, ଅଯଥା ବ୍ୟୟ ହବାର ଚାନ୍ସ ଅଛି ହେଲା। ଏଇ ଯୋଉ 27, 28 2 ଦିନ ଆପଣଙ୍କର ଆବଶ୍ୟକ ଯୋଉ ଅନାବଶ୍ୟକ ଖର୍ଚ୍ଚ ଆପଣଙ୍କ ଆସିଯିବ, ଅନାବଶ୍ୟକ ଖର୍ଚ୍ଚ ଆପଣଙ୍କର ହବ। ତ ଦର୍ଶକ ବନ୍ଧୁ, ଆମର ଯୋଉ ମନ୍ଥଲି ସିରିଜ ଫେବୃଆରୀ ମାସରେ ବିଭିନ୍ନ ରାଶିର ବ୍ୟକ୍ତି ମାନଙ୍କ ପାଇଁ ଫେବୃଆରୀ ମାସଟା କିଭଳି ରହିବ, କି ସୁଫଳ ଅସୁଫଳ ରହିବ ସେ ବିଷୟରେ ଆମେ ଆଲୋଚନା କଲେ। ନେକ୍ସଟ ଏପିସୋଡ ଆମେ ଯୋଉ ଆରମ୍ଭ କଲେ ରବି ମହାଦଶା, ନେକ୍ସଟ ଏପିସୋଡରେ ରବି ମହାଦଶାରେ ବା ପ୍ରତ୍ୟେକ ମହାଦଶାରେ ଅନ୍ତର୍ଦଶା କେତେ ଦିନ ଲେଖା ଚାଲେ, ରବି ମହାଦଶାରେ ରବି ଅନ୍ତର୍ଦଶା କେତେ ବର୍ଷ, ଚନ୍ଦ୍ର ଅନ୍ତର୍ଦଶା କେତେ ବର୍ଷ, ଏଇଗୁଡା ଆମେ ସେ ବିଷୟରେ ଆଲୋଚନା କରିବା। ମୁଁ ମେଷ ବୃଷ ଉପରେ କହିଥିଲି। ତାପରେ ଆମେ ମିଥୁନ ରାଶିରୁ ଆରମ୍ଭ କରିବା ନେକ୍ସଟ ରବି ମହାଦଶା ହେଲା। ମିଥୁନ ରାଶିର ବ୍ୟକ୍ତି ମାନଙ୍କ ପାଇଁ ରବି ମହାଦଶା ପହିଲେ କେମିତି କଣ କଣ ହୁଏ ସେ ବିଷୟରେ ଆମେ ଆଲୋଚନା କରିବା।
ତାପରେ କର୍କଟ ରାଶି ବ୍ୟକ୍ତି ମାନଙ୍କ ପାଇଁ ରବି ମହାଦଶା ପଇଲେ କଣ କଣ ହୁଏ ସେ ବିଷୟରେ ସବୁ ଆମେ ଆଲୋଚନା କରିବା। ରବି କୋଉ ଭାବରେ ସପୋଜ ଆମେ ସିଂହ ରାଶିର ବ୍ୟକ୍ତି ମାନଙ୍କ କଥା ଆଲୋଚନା କରି ଜନ୍ମ ରାଶିରେ ରବି ହେଲେ କଣ ଫଳ ଦେବେ, ଆପଣଙ୍କର କନ୍ୟା ରାଶିରେ ହେଲେ କଣ ଫଳ ଦେବେ, ତୁଳା ରାଶିରେ ହେଲେ କଣ ଫଳ ଦେବେ, ଯେମିତି ରବି ମାସରେ କେତେ ସେ ବିଷୟ ସିରିଜ ଆମେ ଆରମ୍ଭ କଲେ ପୁଣି ତାକୁ କଣ୍ଟିନ୍ୟୁ କରିବା। ତାପରେ ଆମେ ନେକ୍ସଟ ଏପିସୋଡରେ ମୁଁ କହିବି ନ୍ୟୁମରୋଲୋଜି ଉପରେ ଏପିସୋଡ କରିବି, ଆପଣ ବାସ୍ତୁ ଉପରେ ଏପିସୋଡ କରିବି, ବହୁତ ଗୁଡା ଏପିସୋଡ ହବ। ଆପଣ ଧୈର୍ଯ୍ୟ ସହ ଦେଖନ୍ତୁ। ମୁଁ ସବୁବେଳେ ପାଇଁ କହିଛି ଭିଡିଓ ଗୁଡା ଆପଣ ସବୁ ଦେଖନ୍ତୁ, ବୁଝିବା ଲଜିକାଲି ଦେଖନ୍ତୁ। ଏଇଥିପାଇଁ ଏହା ହଉଛି, ମୁଁ ଏମିତି ଖାଲି ମନକୁ ମନ କହିଦେବିନି, ମୁଁ ଖାଲି ଆପଣଙ୍କୁ ପ୍ରୁଫ ଦେବି ଯେ ଏଇ ଗ୍ରହ ଯୋଗୁରୁ ଏଇଆ ହଉଛି ହେଲା। ପ୍ରେଡିକ୍ସନ ଗୋଟେ ଜିନିଷ ହଉଛି, ପ୍ରେଡିକ୍ସନ ଟା ସବୁବେଳେ ପାଇଁ ନା ଆପଣ ନିଜର ଆଇଡିଆ ଉପରେ ଡିପେଣ୍ଡ କରେ, ବୁଝିପାରିଲେ। ପ୍ରେଡିକ୍ସନ ଟା ନିଜର ଆଇଡିଆ ଉପରେ ଡିପେଣ୍ଡ କରେ, କିନ୍ତୁ ଗ୍ରହ ମାନଙ୍କ ସ୍ଥିତିକି ନେଇ ଯିଏ ଯେମିତି ଆଇଡିଆ କରି କହିପାରିଲା, ବୁଝିପାରିଲେ କି। ତେଣୁ ଗୋଟେ ଖରାପ ଗ୍ରହଟା ଅଛି, ଖରାପ ଗ୍ରହ ଦୃଷ୍ଟିରେ ଖରାପ ଟା ନିଶ୍ଚିତ ହବ ହେଲା। କଣ ହବ କଣ ନାହିଁ ସେଟା ନିଜ ଆଇଡିଆ ଉପରେ ଡିପେଣ୍ଡ କରେ। ତ ଦର୍ଶକ ନେକ୍ସଟ ଏପିସୋଡ ଆମେ ରବି ମହାଦଶା ସିରିଜ ଆରମ୍ଭ, ସେଇଟା ଆମେ କଣ୍ଟିନ୍ୟୁ କରିବା।